የሆሳዕና ቅዳሴ ሲገቡ ከቤተልሔም ቀጥታ በምሥራቅ በኩል ገብቶ በቤተ መቅደሱ በተዘጋው በር በፊት ለፊት ሆኖ ዲያቆኑ እንዲህ ይበል። አርኅዉ ኆኃተ መኳንንት አርኅዉ ኆኃተ መኳንንት አርኅዉ ኆኃተ መኳንንት። ካህኑ ደግሞ ከውስጥ ሆኖ ከበሩ ከተዘጋው በር ውስጥ ሆኖ መኑ ውእቱ ዝንቱ ንጉሠ ስብሐት መኑ ውእቱ ዝንቱ ንጉሠ ስብሐት። ዲያቆኑ ደግሞ መልሶ አርኅዉ ይበል። አርኅዉ ኆኃተ መኳንንት አርኅዉ ኆኃተ መኳንንት አርኅዉ ኆኃተ መኳንንት። ካህኑ አሁንም ውስጥ ሆኖ መኑ ውእቱ ዝንቱ ንጉሠ ስብሐት መኑ ውእቱ ዝንቱ ንጉሠ ስብሐት። ዲያቆኑ ደግሞ እዚያው ውጭ ላይ እንዳለም እግዚአብሔር አምላከ ኃያላን ውእቱ ዝንቱ ንጉሠ ስብሐት ውእቱ ዝንቱ ንጉሠ ስብሐት። ካህኑ በሩን እየከፈተ ይባእ ንጉሠ ስብሐት ይባእ አምላከ ምሕረት ብሎ በሩን ይከፍትለታል። በዚያን ጊዜ ይገባል። ከዚያ ወደ ነበረው ሥርዓተ ቅዳሴ ይገባሉ።